तू जेजेमा रखिबे घंटा घोड़े तते बल देबची कुबेर भंडार पारी सारे बनी तोर आयु रखिबे घंटा घोड़े तते बल देबची कुबेर भंडार पारी सारे बनी तोर आयु आखि की रे दुनिया जुड़ी रे आखि की रे दुनिया जुड़ी रे भूमि को बानी मिलती नो वर्षा तोरा मो कुल नंदन मो कुल नंदन मो कुल नंदन देखी कटी जाऊ आम ए जीवन मो पाई पण तो बड़ देउल नेता छुई पारिबनी मते हो बरस खरा कि शीत मो पाई पण तो बड़ देउल नेता छुई पारिबनी मते हो बरस खरा कि शीत For more updates, like, comment, subscribe to our channel. मजबूत नथिला सेला के देले नै ए बापो यस हाँ एते गोटे मानिला मुड़ी माड़ी भांगिले जेती लोक आसले किए बस अरे दोन रे अरे होने रे ओटे जा अभी दियो ना दियो रे होने दो होने दो नहीं आखी बोले नहीं क्यों ना माउसी रो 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 तो सुने पड़ी नहीं पानी थोड़ा टिके पी भेजियो
যা তো পানি পয়লা আরে অনেক সেম দাও না আরে অনেক ফ্রিজ খোলা আছে না আই আই আরে ওনা আরে দাও ଆଉ ପରିବାର ଉରୁଳି ଚାଲିଲେ ପରିବାର पानी टिके देबी बोली तक जाई कर ए बिटेला जेलुटे कोले कोन ସାମନା ଖାଇବ ତା ହାତ ଖାଇବ ସାମନା ବୋଲେ ए कोले खोइला बानी ये भी बसिले ভিডিও করছো ଆଉ ଉଠନି कोन टिके दखुना ହଁ ସେ କରନଲେ ଉଠି ପଡ ଏଇ ଆରେ ପଡ ଆସା आ बुझी पड़ घुसी पड़ खाली घुसी ପଡ ଉଠି ଯା उठी ना ଭିଡିଓ କରୁଛୁ ବୋଲା ତ ମୋବାଇଲ ହାଟ ଆପଣ କହିବା ପଡିବ ଫଟୋ ଉଠାଉ ଆମେ ଯେମିତି ଅଣ୍ଡା ଯାଉ ଅଣ୍ଡା ତୋର ବୁଝିଲୁ ତୁ ମିଠା ଦଉଛୁ 10 ଟଙ୍କା ମତେ ବିଅର 3 ଟଙ୍କା ଦବୁ ଅଣ୍ଡା ହବ ଅଣ୍ଡା ଖଣ୍ଡେ ଟିକେ ଟିକେ ଅଣ୍ଡା ବଦଳ ଅଣ୍ଡା ନା हां हां ने ने सुनो ତ ଆଜି ଠିକ ଅଛି हमरा ओटा कुली पड़ जानिबो ପୁରା ଗଲେ ନା ପାକଲ ଆଇತು हां बा कच्चा डांड असले डाणिया का ତୁ ବନ୍ଦ କରିବୁ ନା ତ ଚାଲୁଛି ତ ଭାଇ କି ଜାଣି ସେଟା ଖାଲି ମୋବାଇଲ ତ ହଳୁ ବି ପୁରା ବନ୍ଦ से कोइना देबे समय खोइ दे समय हेलो मां बुझी कोइ देबे ना ମା ସଭା ପଛରେ ତମେ ଗୋଟେ କହିଦଉ ନା તમે લાસ્ટ દબો તમે તો પૈસા રંધો હા તમે ડોકરા ତୁ ଭିଡିଓ କରୁଛୁ ଭଲ ଲାଗିବ ହଲେଇ ତୁ ହଲୁଛୁ କଣ ପାଇଁ ମୋବାଇଲଟା ନେଇଛି ଏଠି ଠିଆ ହଉନୁ ପାଗଳ ଛାଡ ହଲୁଛୁ କାହିଁକି ଦଉନା ତମେ ହଁ ଦଉନା ଆଚ୍ଛା ଆଚ୍ଛା ଦିଅ ଦିଅ ସେ ଦଉନା ଟିକେ ଟିକେ ଦଉନା ଆଡେ ଅନଉ ନା ଖାଲି ସାଡେ ମନେ ଦେଲେ କଣ ହବ ଯିଏ ଦଉଛ ଆଡେ ଅନଉ ନା ଟିକେ ଅନେକ ଆଡେ ଆମେ ହାତ ଦେଇକି କଣ ଲାଭ ଅଛି ଆଗରେ ଛିଡା ହେଲେ ଫଟୋ ଉଠେଇବା ଅନେକ ଆଡେ ଦବ ଏଟା କୋଉନା ମୁଁ ନଗେଇନା ନା ଟିକେ ଘୁଞ୍ଚିକି ରହିଲା ବେଳକୁ ସେମାନେ ଦେଇନା ତୁ କଣ ଇଏ ଖାଇବ ବୋଲି ସେ ଦେଖିଲା ମା ଆଡେ ଅନେଇ ଦଉନା ଦବ ଅନେଇ ଦବ ଆଡେ ଅନେଇବୁ ପୁରା ଗଲେ ନା ପାକଲ ଖଣ୍ଡେ ଖଣ୍ଡେ ଟିକେ ଟିକେ କଣ ଆଉ ଯାଉଛୁ ମାଟା ରହୁଛି ଆଉ ପରିବାର ଭୋଗଟା ପତ୍ର ଦଉନା ପଣସ ପତ୍ର ଦିଆଯିବ ଆଗରେ ପତ୍ର ଦିଅ ଭୋଗଟା ହଁ ତୁ କରୁଛୁ କି କରୁଛୁ ମୁଁ ବନ୍ଦ କରିଦେବି ଥାଳିରେ ପୁରଉନା
ଶାଢ଼ୀର ପୁରା ଫୁଲ ଏମିତି ହଁ ସେମିତି କରିବ ନା ସରୁ ରହ ଫଟୋଟା ଉଠାଉଛୁ ଜାଣିପାରୁନି କିଛି ବୁଝିପାରୁନ ତୁ ଭାରି ଜମା ବୁଝିପାରୁନି ଗୀତା ଶୁଣିବ ଆଉ କିଛି ବି ନାହିଁ ଦେଖା ହବ ବଜଉଛୁ ନା କଣ ଭାଇ ମାଇକି ନା ନବା କାଢିକି ବଜେଇବୁ କଣ ଅଣ୍ଡେ ହେଲେ ବଜେଇଥାନ୍ତା ମାଇକି ମଣ୍ଡିରେ ସେ କହିଲେଣି ଆ ବସି ଯାଇଛି ଆଉ ଶୁଦ୍ଧ ବଜଉଛୁ ନା କଣ ଭାଇ ମାଇକି ନା ନବା କାଢିକି ବଜେଇବୁ କଣ ଅଣ୍ଡେ ହେଲେ ବଜେଇଥାନ୍ତା ଦେଖା ହବ ଶାଢ଼ୀର ପୁରଉନା ଶାଢ଼ୀର ଟିକେ ମତେ